ହ୍ୟାଲୋ ଗାଇସ୍, ନମସ୍କାର। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ବର୍ତ୍ତମାନ ଆର୍ ଗୁଟେ ନ୍ୟୁ ବ୍ଲଗ୍‌ରେ ଆପଣମାନକେ ଦେଖାମି। ତ ଗାଇସ୍, ଦେଖନ୍, ଇ ପାଖରେ ବାବୁମାନେ ଭଲି ଖେଲୁଛନ୍। ତ ଆପଣମାନେ ଦେଖନ୍, ବହୁତ ସୁନ୍ଦର ଖେଲସନ୍ ଆମର ଓଏଭିର ପିଲାମାନେ। ଭିଡିଓରେ ବନି ରହନ୍, ମୁଇଁ ଭଲି ଖେଲବାଟା ଦେଖଉଛେଁ ଆପଣମାନକେ। ତ ଗାଇସ୍, ଦେଖନ୍। Third time, third time. ଭଲ୍ କରି ଖେଲ, ଭଲ୍ କରି। ୱାଓ। प्रतीक, फर्स्ट वाले को ऊपर मार। ତ ଦେଖନ୍, କେତେ ବଢ଼ିଆ ଖେଲୁଛନ୍ ଭାଇମାନେ। ଭିଡିଓ ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ନାଇଁ ଭୁଲବେ। ଜୟ ଜଗନ୍ନାଥ।